अदब करे बहुत है सपना नहीं स्वर्ग का न नरक का है खौफ। ইরে মাধব আরে গাইস গাইস এটি খেলটা কিস হলা বুঝিপারল তো ইয়ে শলা টুকা আসিকি মতে কেল করিয়া বাহানার দিদিঙ্ক তবলারে আসিকি হাত মারি দিয়ে পড়িগলা রে না না মু ବହୁତ ମର୍ମାହତ ଏଇ ପରିପ୍ରେକ୍ଷୀରେ କବି ଡଗେଶ ଗୋଟେ ଉକ୍ତି ଲେଖିଲେ କ'ଣ ଲେଖିଲେ ଦିନ ସାରା ବୁକାଚୁଦା କୁକୁର ଉଳି ରହିଲା ଦିଦିଙ୍କ କାଖରେ ଦିନ ସାରା ବୁକାଚୁଦା କୁକୁର ଉଳି ରହିଲା ଦିଦିଙ୍କ କାଖରେ ଏ ବୁକାଚୁଦା ଟିକ ପ୍ରବଳ ବୁଦ୍ଧିଆ ଫଟକିନା ହାତ ମାରିକି ଫଟକିନା ଆସିକି ହାତ ମାରିଦେଲା ଦିଦିଙ୍କ ତବଲାରେ କ'ଣ ଆଉ କହିବି ଏତିକି କହି ମୁଁ ସରଳାର୍ଥ ଏଇଠି ବନ୍ଦ କରୁଛି ଜୟ ହିନ୍ଦ ବୋଉ ବୋଉ